ဒီ2016မှာအယတ်အစိုးရတက်လာပြီးတော့ဒီမဘာသာအဖွဲ့တွေကိုကြက်ကြီးခက်အတင်းစားတွေကဗုဒ္ဓစာပေတွေကိုကြက်ကြီးခက်သူငယ်တန်းကနေ10တန်းဒီပါတဲ့ယဉ်ကျေးမှုဗုဒ္ဓဘာသာနဲ့ပတ်သက်တဲ့စာပေတွေကိုကြက်ကြီးခက်လုပ်တဲ့အခါတော့ဒီမဘာသာအဖွဲ့တွေဆရာတော်တွေကစိတ်แท้မှာကွက်သွားတယ်တပ္ပဝတ္ထုသိရတာကိုပြန်ပြောပြတယ်နော်စိတ်ထဲမှာကွက်သွားတယ်ပုထုဇဉ်ဆိုတာကအရိယာမဖြစ်မခြင်းဘုန်းဘုတို့မြဲမြဲမှတ်တာသင်္ကန်းပဲပတ်ထားပတ်ထားအင်ကြီးပဲပတ်ထားပတ်ထားဘာမှမကွာရဟန္တာမဖြစ်မခြင်းဘာမှမကွာအတူတူပဲပုထုဇဉ်ရဲ့သဘောကငါ့ဘော်ကောင်းရင်ကောင်းတယ်ငါ့ဘော်မကောင်းရင်မကောင်းဘူးဒါပဲသင်္ကန်းပဲပတ်ထားပတ်ထားအင်ကြီးပဲပတ်ထားပတ်ထားငါ့ဘော်ကောင်းရင်ကောင်းတယ်ငါ့ဘော်မကောင်းရင်မကောင်းဘူးအဲ့တော့ဒီ2016အရသာဆိုရကအဲ့လိုတွေဒုံးတိကြီးလှုပ်ချပလိုက်တာဖြည်းဖြည်းချင်းလှုပ်ရင်တော့ဘာမှမဖြစ်ဘူးဖြည်းဖြည်းချင်းပေါ့ဗျဖြည်းဖြည်းချင်းပေါ့နည်းနည်းချင်းပေါ့ဖြည်းဖြည်းချင်းပေါ့အဲ့လိုဖြည်းဖြည်းချင်းလေးလှုပ်ရင်မတိမတာလေးလှုပ်ရင်ဘာမှမဖြစ်ဘူးကိုကတော့ဒုံးဆိုတက်လာတယ်2016မှာဒုံးဆိုတခါလဲဒီဘာသာရေးနဲ့ပတ်သက်တာတွေကိုဒုံးညီဖြတ်ချပလိုက်တော့ဒီမဘာသာတွေနဲ့ဘုန်းကြီးများတို့ကမကျင်တတ်ကြဘူးမကျင်တတ်ကြတော့ဘုန်းတို့ပုရုသင်တို့ပြောမယ်ဆိုစိတ်နာသွားကြတာပေါ့ဒီကနေ့2021ညဦးတော်လည်းကြီးမှာမပါဝင်တာအဲ့ဒီအကြောင်းလေးရကြောင်းမပါဝင်ကြတော့တာပဲဘုန်းတို့အခုဘာဘာသာဆိုတာကလည်းဝီရသူကလွဲကျန်တဲ့ဆရာတော်တွေကသူ့နေရာနဲ့သူအဲ့လိုထင်ရှားကျော်ကြတဲ့ဆရာတော်တွေပဲသူတို့နောက်မှာတပည့်တပန်းတွေကထောင်နဲ့တောင်းနဲ့ချီရှိကြတာတပည့်တပန်းတွေကထောင်နဲ့တောင်းကြအခုဆရာတော်ဥညာနေတရဆိုသူ့နောက်မှာတပည့်တပန်းတွေကထောင်နဲ့တောင်းနဲ့ချီရှိတာလေဘုန်းတို့အင်းစိန်ရွာမဆရာတော်ကြီးဥတီလောကသူသူ့ရဲ့နောက်မှာတပည့်တပန်းတွေကထောင်နဲ့တောင်းနဲ့ချီရှိတာမော်လမြိုင်မြာနန်းဆရာတော်တို့ဆိုသူတို့တပည့်သူတို့နောက်မှာလည်းတပည့်တွေကထောင်နဲ့တောင်းနဲ့ချီရှိတာအဲ့တော့သာသနာမှာတန်ခါ5သိန်းရှိတယ်ဆိုရင်4သိန်းလောက်ကဟင်ငနဲဖြစ်သွားကြတာအခုဘုန်းဘုန်းတို့နေဦးတော်လည်းကြီးမှာပါဝင်တာဘယ်နှပါးရှိလို့တော့ဘုန်းတော်ဘဏ္ဍာရှိလို့တန်ခါအဖွဲ့စည်းလေး3ဘွယ်ပဲရှိဗုဒ္ဓရဲ့သားတော်များဆိုတာ1ဘွယ်တန်ခါသမကဆိုတာ1ဘွယ်နောက်ဆရာတော်မင်းတုံညာတို့ဆိုပြီးတော့တန်ခါသမကဆိုတာ1ဘွယ်3ဘွယ်ပဲရှိတာဘဏ္ဍာဘွယ်ရှိတို့အဲ့3ဘွယ်1ဘွယ်မှာတန်ခါလေး4-5ပါပဲရှိဒါကြောင့်ဒီຫນွေဦးတော်လည်းကြီးမှာပါဝင်တဲ့တန်ခါအကြီးအတွက်ပြောပါဆိုရင်ဘုန်းတော်ဘဏ္ဍာရှိလို့တော့100000ပြည်ပါမလား100000ပြည်ပါမလားဆိုတော့မင်းအောင်လှိုင်တို့ကနိုင်ငံရေးပါဝရတယ်ဒီဆရာတော်တွေသူတို့ဗာကြိုက်တယ်ဆိုတာသူတို့သိတယ်တခြားနိုင်ငံတွေမှာနိုင်ငံရေးနဲ့ဘာသာရေးမဆိုင်ဘူးလို့ပြောလို့မှန်ကောင်းမှန်လိုက်မယ်မြန်မာနိုင်ငံမှာကအဲ့လိုလုပ်လို့မရမြန်မာနိုင်ငံမှာကဆရာတော်တပားရဲ့နောက်ွယ်မှာတပည့်တပန်းနေထောင်းနေတောင်းနေချီရှိတာဘုန်းဘုန်းတို့ကြိုက်ကြိုက်မကြိုက်ကြိုက်အခုဆရာတော်ဥညာနေတရဆိုဘုန်းဘုန်းတို့လည်းမကြိုက်ဘူးလေဘာလို့မကြိုက်လဲຫນွေဦးတော်လည်းကြီးမှာမပါလူမကြိုက်တာဘုန်းဘုန်းတို့ကလည်းမကြိုက်ပါနဲ့သူ့နောက်မှာတန်ဃာတွေလူပုဂ္ဂိုလ်တွေထောင်းနေတောင်းနေချီရှိတယ်အဲ့စင်ရွာမဆရာတော်ကြီးမဘာသာဥက္ကဋ္ဌကြီးသူ့နောက်မှာထောင်းနေတောင်းနေချီရှိတယ်။မော်လမြိုင်မြန်နန်းဆရာတော်ဆိုလဲသူ့နောက်မှာထောင်းနေတောင်းနေချီရှိတယ်။ဒါဘုန်းဘုန်းတို့ကြိုက်တာမကြိုက်တာအသာထားသူတို့နောက်မှာတပည့်တပန်းတွေအချမ်းရံတွေပြိဿတ်တွေရှိတာကိုပြောပြတာဘုန်းဘုန်းကပြောပြတာအဲ့တော့ဆိုကြပါစို့ဒီຫນွေဦးတော်လည်းကြီးမှာဆရာတော်ဦးညာနေတတ္တာသူလေဦးတော်နေဘက်ကတာယက်တီကိုင်းဘလောက်အကျိုးကျေးဇူးများမယ်ထင်တယ်
aku pungji leden sih itu, na tadi lauk apa lahir dah be? Na tadi lauk itu apa lahir, pungu? Siapa unya ni terdahan, udah lagi bagu jadi macam tu, tu nama tangan na tadi lauk nezung apa lahir dah be? ปุถุชนสุรอปุถุชนสุรออมงเดียรีอากาศเดียรีกะแต่ลู่เว็บพี่พงศ์ยี่เว็บพี่ชี้จาระเวลีอมงเดียรีอากาศเดียรีสุรากะลู่เว็บพี่พงศ์ยี่เว็บพี่ปุถุชนสุชีเลยแต่เจ้าพ่อพ่อเบี้ยวเบี้ยเจน่ากะกูรู้เลยกะมันนี่ต้นเดียมะนั่งไงลู่ด่าสุรานั่งไงบ้ามาว่ารอ ป้าตาอีกูดงดีจีพัชชาไล่ดอกใส่นาดว่าจ่าเลยอากูเหนือดอกเลยมาหรอมาบ่าวเองเนาะเป็นเนี่ยอาจารย์พะไม่เอาอะไรเนี่ยตัวอีป้องจ่าเลยบ่เนาะมาดูรอจีแต่เดินลุยมาดูรอจีแต่เดินลุยไม่เอาอะไรกันอะไรอาจารย์จวนอ่ะอากูจีกบิกาลาลงมาลุสุริชินะพงจีดูสีตัวทูบีเลยสีกูบีเลย ฮะไอเดียรูตีดีเลยงารู้ก็พงจีดีกูเลนี่เนี่ยเข้าดูเข้าเปลี่ยนตัวจูบีเลยฮะอากูจีพงจีดีกูเตะจีใจเลยเพื่อดีกันเลยเนียรีบีเลยพงจีดีมาใจเลยฮะดังงารู้พูดอะไรมาตากว่าเงินวันซาบีดีกงไปสุดอะไรประตูเล็กชั้นเลยพงจีดีเล็กเช่ พงศ์ยี่ใครเนี่ยได้แม่หน่วยกงไล่ลูกบีระแม่อะไรกับพงศ์ยี่เนี่ยได้จีใจตีทางอารุปนับปัตตาได้บีกว่าเมียมานั่งเงี้ยได้บีกว่าเงี้ยหน่วยซาบีรีสันเนปัตเตเดซาบีรีกงไปสู่กงไล่ไปบีระอะไรพงศ์ยี่เล็กเช็บยาอากูน้ำมวยสันุแต่เราไม่จอดูกูประตูรีพังงานเนี่ยเทนเลยอะไรพงศ์ยี่เล็กเช็บเฮงารุเมียมานั่งกันมากว่าแต่เราไม่จอดูน้ำมวยสันุ ลงนี่ละดาริกาดูมีได้เดนเอาแต่นายงานลงปีนั้นนายงานยิบชิดออกมาไปกว่าไม่รู้ที่ไหนไม่จีนี่มาเสียรู้รู้จะพังไปบ้างไหมเอ๊ะอะไรพงศ์ยี่เล็กเช็บเฮ้พงศ์โอ้โหไม่เอาอะไรกันพงศ์ยี่เดจิใจกงดีเลยพงศ์ยี่เดจิใจกงดีเลยแต่เจ้า พ่อโน้กูหนูโตเลยมาเลยเว้ยปีดูข้าวซ่าไหนไงข้าวซ่าหนึ่งก็ตายยังตายเลยเต้จีจะกูตียามเองพ่อโน้ปีดูเรื่องกากเว็บบีบูสาวสาวบีบูพ่อโน้ปีดีเอ็ดเอไอซีบูสุรังก์ตายยังตายกูนี่มาเวียอะไรไหมแต่ลงว่าตีจ่าเลยเตียยากันเนาะยินรู้ไหมอ่ะ ตายยังตายกูนี่มาอย่างไรไอ้ดอกตายยังตายกูแบบปอบอดินดิ้งกูป่าเวลาบูด้วยตายยังตายเลยเต้จีใจกูตียังไหมเนาะถ้ากันจะเช่ตายยังตายเต้จีใจกูตียังตายยังตายเต้จีใจอะไรเลยลีลาอย่างไหมส่งใจอย่างไหมเต้ยอย่างไหมลีลาบีส่งใจมีเต้ยอยู่ปีนี้ตายยังตายเต้จีใจกู เปย์บีโร่ตายในนาฬิกาหนูอยู่ตัวเลยมาป่าเวลาเอาปีดีเอ็ดเอไอซีเอาลอยมาแล้วทุกคนก็ปีดูเรียบใจเดียร์เลยปีดูเรียบบาลูเอ็นเดียปีดูเรียบบาลูจีเน่แต่เจ้าปีดูเรียบเดจิใจกูเลยตียามีพงศ์ยี่ยันต่างก็ป่าตายตมารีเดจิใจกูเลยตียามีไอ้ลูตีเลยตัวไอ้ลูน่าเลยตัว คนหนึ่งนายไงก็ต้องเดียวเชื่อผู้มาเขยิมอากูจีเลยอเมซุอเมซุยันปานนั่นเดียันโตเลยอันนั้นดีมาอัดโต้ตรงว่าอเมซุเวอเมซุก็เพลย์ไล่มาดูมาสิโรอเมซุไม่ใช่อันนั้นดีอะบ้ามันเล่าได้ดอกอเมซุตบอกเมซุตบอกเมซุไปเล่าได้ดอกอเมซุไปเล่าได้ดอกอเมซุเล่นไม่ใช่เอาดูใครอ่ะอ้าวเมซุกับปานนั่นเด นาท้าวนาเซนนาท้าวเนี่ยสันเนี่ยยกเอาไปเว้ยมาเบียงเงินเอาอะมีสุบาลายเลย
ဘာသာရေးသမားတွေအကုန်လိုက်စီယုံနေဘာသာရေးသမားတွေအကုန်လိုက်စီယုံနေဆိုမွတ်စလင်တွေရောဗုဒ္ဓဘာသာတွေရောခရစ်ယာန်တွေရောအိန္ဒူတွေရောအကုန်လိုက်စီယုံတာဘုန်းတော်မှတ်တမ်းနေရှိတယ်ဒါကြောင့်အမေစုသူထောက်ခံမှုတွေများကြီးရတာဗောအမေစုပါနဲ့တယ်ကြောင့်ဘာသာရေးသမားတွေအကုန်လိုက်စီယုံနေနိုင်ငံရေးသမားတွေအကုန်လိုက်စီယုံနေ ตัวเองเนี่ยตู้เสร็จสุดาရှိတယ်လေဒီနိုင်ငံမှာနေဒီလူတွေဒီဘာသာရေးသမားတွေဘာကြိုက်လဲဆိုတာနိုင်ငံရေးသမားတယောက်ကသိကိုသိရမယ်မသိရင်အဲ့ဒါသူသွားပြီကြောက်တဲ့ပြုတ်ကြမှာပဲမသိရင်ကြောက်တဲ့ပြုတ်ကြမှာပဲဒါကြောင့်နိုင်ငံရေးခေါင်းဆောင်လုပ်ချင်တဲ့သူကတိုင်းသားတွေဘာကြိုက်တယ်လဲသိကိုသိထားရမယ်မသိရင်သိအောင်လုပ်ဘာသာရေးခေါင်းဆောင်တွေဘာကြိုက်ရဘာကြိုက်တယ်ဆိုတာသိထားရမယ်မသိ
哎，没得有说，哎，乱哪个一嘛，看那边表来多麻烦，表来多麻烦。大家，这个呢，跑步路，那在里那一个人那个，去看米罗，比如路路过，俺们要从家过来不收银。 地大看比例一点个，哎呀，需要楼也没。然后，俺们跟从批呗。比如这个，俺们从家规边还不属于地大看比例一点个，哎呀，需要楼也没。所以，咱们都平安的家，各种的家批的了没有？看我嘛，比如人家一大片看的没修看的，俺那看我家比例一点个，哎呀，没批别别的，哎呀，需要我们楼批别的。 跟闽南个当晚那个比例一点个，俺多批评你们所以，看我个比例，比如的龙角马没啦，不老老龙角马，平常的下龙角片的，烤鸭的吃，下鸭的吃片的嘛。比如看你伢那个看我嘛，俺批那个当晚的，烤鸭的吃，下鸭的吃，平常的吃，各种的吃，哎呦。 俺俩不都的，俺那这里就刚上的，俺那这边。俺叫看我个比都的，看你伢的说，看我个比都的个，家规比不，看我个比都的龙江木砖，不都的个，俺阿皮阿们的说，看我嘛是的，比俺的个，俺阿皮嘛，看我嘛是的，比都的龙江嘛不变。啥个嘛是的，比都的龙江真的，啊家规比真的说，啥个嘛是的。 家规比例一点个，哎呀，批评嘛，哎呀，需要六位嘛，啥个嘛，是的，比多的，啊，家规也嘛不，龙江嘛不，哎，那个啥个嘛，是的，比例一点个，哎呀，嘛批评别人，好，下面呢，苗外嘛是的，比例一点个，哎呀，多批评，考一下的加，下一下，平高的加，高的加，批评嘛不，哎着，高上的，立马把那铺路一点。 考下的车，下下的车没偏啊！我，这个嘛，比如的，比如的都开要你的税，这个嘛是的，比如的个啊，搞啊个背景的税，这个嘛是的，比如的个大，哎啊，西啊，我们都老背啊嘛个，比如的单位批的，考上的单位批的。